ତ ଭାଇ ବନ୍ଧ, ଆଜି ବାରତଲା ରୋଡେ ଏନ୍ତି କିଛି ଯାଏସି ବୋଲତେ ଭାବି ନାଇଁ ରଲି। ତ ଘରନେ ବାହାରିକି ପହଞ୍ଚି ଗଲୁ ପେଟ୍ରୋଲ ପମ୍ପ। ତ ପେଟ୍ରୋଲ ପମ୍ପ ଲଗେ ଆମର ଗାଡ଼ାକେ ପେଟ୍ରୋଲ ଟିକେ ଖୁଆଇ ଦେବୁ। ତ ପେଟ୍ରୋଲ ଖୁଆଇ କରି ଆମେ ବାହାରି ଯିବୁ ଡାବୁଗାଁ। ତ ପେଟ୍ରୋଲ ଖୁଆଇ ଦେବୁ ଆମେ। ତ ଡାବୁଗାଁ ପହଞ୍ଚି କରି ଦେଖଲୁନି ଯେ ଏ ଟାୱାର ଲଗେ କାମ କରବାର ଅଛି। ତ ଟାୱାର ଲଗେ କାମ କରବାଟା ଷ୍ଟାର୍ଟ କରିଦେଲା ବେଲେ ଭୟଙ୍କର ଖରା ହେଇଥିରଲା। ତ ଦେଖା, ଆମେ ତଲେ କାଲି ଭିଡିଓ ବନେଇ ବନେଇ ଆସୁ। ଆମର ମଙ୍ଗଲୁ ନାନା ଚଢ଼ଲାନି ଦେଖା ଟାୱାର ଉପରେ। ତ ଟାୱାର ଉପରେ ଚଢ଼ଲା, ଚଢ଼ଲା ଦେଖା, ଆର୍ ତାର ସାଙ୍ଗେ ଆର୍ ଦୁଇ ଲୋକ୍ ଚଢ଼ଲେନି। ତ ଆମେ କାଲି ତଲେ ଏକା ରବୁ ସାମାନ ଦେବା ଲାଗି। ତ ଦେଖା ମଙ୍ଗଲୁ ନାନା କେନ୍ତା ତ ତାର ପ୍ରେସ୍ କରବାଟା ଷ୍ଟାର୍ଟ କରିଦେଲି। ତ ଆମର ଭାଇନା ଗୋଟେ ତାର କେନ୍ତା ହ୍ୟାଣ୍ଡେଲ ମାରି ମାରି ହାଲତ ଖରାପ ହେଇଗଲାନି ନା ଭାଇ ବୋଲଲାନି। ତ ଦେଖା କେନ୍ତା ତାର ପ୍ରେସ୍ କରବାର 33 ଟାୱାର ଲାଇନ ଲଗେ ଦେଖେଇରା ତମେ ମିଶା ଜାନବାସ୍। ଦେଖ କେନ୍ତା ହ୍ୟାଣ୍ଡେଲ ମାରି ମାରି ପ୍ରେସ୍ କରବାଟା। ତ ଏଟା ଟାୱାର ଲାଗି କରୁଛେ। ତ ଦେଖା, ଅଧା କାମ ସରିଗଲାନି। ଏ ବାଟେ ତିନି ଲୋକ୍ ଉପରେ ଚଢ଼ି ଦେଲେ ଅଛି ଭାଇ ମାନେ, ଦେଖବା ଚିଜ ଦେଖି ପାରଲସ୍। ତ ଆମର ଭାଇ ମିଶା କେନ୍ତା ନା ଏତ୍କି କରାନି ବୋଲସି ଆଜି ଆର୍ ପ୍ରେସ୍ କରବାଟା ଦବାଇ ଦବାଇ ତାର ହାଲତ ଖରାପ ହେଇଗଲାନି। ଖାଇଛି ବୋଲେ ଆସିଦେଲାନି ଏନ୍ତି ବୋଲବାକେ। ତ ଭୟଙ୍କର କଷ୍ଟ ଲାଗଲାନି ନା ଭାଇ ବୋଲଲାନି ସେ। ତ ପ୍ରେସ୍ କରବାଟା ସରିଗଲା। ତ ଆମେ ସରି ଦେଇକରି ତାର ଉପରେ ଚଢ଼େଇ ଦେଇକରି ବାହାରି ଗଲୁ ଘରେ ଯିବାକେ। ତ ବାଇକ୍ ମନ ଧରିକି ବାହାରି ଗଲୁ। ତ ଭାଇ ମନ, ଭାରତ ମେଲାନ ପରା ବେଲେ ଏନ୍ତି କିଛି ଘଟଣା ହେଇଯାଇରସି ବୋଲି ମୁଇଁ ଭାବି ନାଇଁ ରଲି। ତ ଆଜି ଦେଖା, ଭାରତ ମେଲାନେ ପେରୁ ପେରୁ ଆମର ଗାଡ଼ି ଦୁଇଟା ଖରାପ ହେଇଗଲା। ଗୋଟେ ହୋଣ୍ଡା SP ଆଛେ ସାଇନ୍ 125 ଆଉ ଗୋଟେ ସ୍ପ୍ଲେଣ୍ଡର। ସ୍ପ୍ଲେଣ୍ଡରରେ ଆଏଲ୍ ନାଇଁ ରହେଲା ବୋଲିକି ଖରାପ ହେଇଗଲା ଆଜି ବାଇକ୍। ତ ଏବେ ଇ ଭାରତ ମେଲା ରୋଡେ ତ ଅଏଲ୍ ମିଲବାର ନାଇଁ କି ପେଟ୍ରୋଲ ମିଲବାର ନାଇଁ। ତ ବହୁତ ଅସୁବିଧା ହେଇଯାଏସି ଭାରତ ମେଲା ରୋଡେ ଯଦି ଗାଡ଼ି ଖରାପ ହେଇଗଲା ବୋଲେ। ଯଦି ତମେ ବି ସାହେବ ଆଚିସ୍ ଭାରତ ମେଲା ରୋଡେ ବୋଲେ ଦେଖି ଚିନି କରି ଆସା, କାଏଁ ଯେ ବୋଲେ ଅଏଲ୍ ପେଟ୍ରୋଲ କିଛି ନାଇଁ ମିଲେ। ଇ ବାଟ ସାଇଡ୍ ବାଟ ଗାଁ ମାନେ ଆଛେ ଯେ ହେଲେ ଗାଁ ଯିବାର ରାସ୍ତା ନାଇଁ। ତ ଆମର୍ ସାଙ୍ଗମାନକୁ କହିଲୁ ଆଜୁ ସେମାନେ ପେଟ୍ରୋଲ ଆଏଲ୍ ଟିକେ ନେଇ ଆସବାଇ। ତ ସେମାନେ ଆସଲେ ଆମେ ଘରେ ଯିବୁ। ମୁଇଁ ଏତ୍କି କହିବାର, ଭିଡିଓ ମିଶା ବେଶୀ ନାଇଁ ରହିଲି।